जय जगन्नाथ नमस्कार मु अमिता मिश्र समस्ते भलरे थे निश्चिंत मुझे भलरे अच्छी आज आम आम गाँ कंटाबड़ खोर्धा खोर्धा आम आज जाऊँ टे बुलापी गोटे गाँव में गोटे इलेक्शन अच्छी जेहेतु मो सांगर वाइफ सरपंच प्रार्थी ठिया आम तो जाऊँ एनकरेज करने गला बेले आम बाटे अट्री अच्छी अट्री दे अट्री टे प्लान कर अट्री टे बुलबू तापर जाकि गाँव को जीवु ये XUV 700 टॉप वेरिएंट ऑटोमेटिक छेटा जाहो महिंद्रा रो ये जो गाड़ीटा बाहर करिछि बहुत भलो गाड़ीटा बाहर करिछि आर बहुत गोटे डिमांड अच्छी जमी आम अक्टोबर मासरे बुकिंग कलु आमको मिलला बहुत गोटे चिन्हा परिचय था से आमको फेब्रुआरी मासरे मिलगला नते माने बर्तमान 14 मंथ्स माने बुकिंग कर 14 मंथ्स पर गाड़ीटा आसुची गाड़ीटा भलो करछि आज आम गाँव को जाऊँ ए नुआ गाड़ी रे देखा पहुँची Bear right. In 800 meters, turn left, then turn right. गाड़ी स्पीड 83 90 भर अच्छी पूरा फांका अच्छी रास्ता गाड़ी चलवा गाड़ी खाली धरिकी बस 80 स्पीड चलुଛି Take the first left, then turn right. निज गाँ Take the first left, then turn right. निज गाँ कंटाबड़ गाँ को जीवार इच्छा Take the first right. आमे बाजी एबे अट्री रे पहुँचलु एबे जाऊँ अट्री बुलापी गाड़ी पार्किंग कलु गाड़ी पार्किंग पर देखु अट्री अट्री आम खोर्धा कंटाबड़ पाखापाखि मैंने बाघमारी पाखे देखते बहुत बढ़िया जगह पिकनिक समय आम ये बहुत थर आसतु आम गाँटा पाखे आम आपको बहुत एंजॉय करूँ जगटा को उष्मा प्रसवण हॉट स्प्रिंग ये पानी सब गरम थे देखते सरपंच घंटा को 375 घंटा बहुत पानी बाहर 500 चलो पानी बहुत गरम 60 डिग्री टेम्परेचर पानी बहुत गरम गत सर्वोत्कृष्ट 60 डिग्री टेम्परेचर आपण ये केते दिन हेला अछंती हमर केते पुरुष भोग होई राम तो हलुन बुढ़ा बहु काल ठाकुर ये बर्तमान खाली खाली कौन अच्छे ये खाली खाली ये कोरोना जोगे कोरोना हाँ कोरोना ब्रेक 2 वर्ष होला लोक से आसुना ये मकर संक्रांति गोटे मेला हुए बहुत बड़ मेला मकर मेला हूँ बड़ मेला जहाँ संतान न था से झील बोह मैंने आसिले से कुंडे गुआ खोजती संतान लाभ करके
ଦର୍ଶ କଠେଇ ପୁନର୍ବାର ପିଲାଙ୍କୁ ଆଣିକି ଜାମବାଳ ପକେଇକି ଯାଆନ୍ତି। ଏଇ ଜଳ ଯେଉଁ ଘଣ୍ଟାକୁ 500 ଲିଟର ଜଳ ବାହାରୁଛନ୍ତି, ଏ ଜଳ ଯାଉଛନ୍ତି 4ଟା କୁଣ୍ଡ ବାହିଲି ଅଛି। ଚର୍ମ ରୋଗୀମାନେ ଗାଧେଇକି ବି ନିବାରଣ ହେଇକି ଶରୀର ଭଲ କରିକି ଯାଉଛନ୍ତି। ଏଇ ଜଳ ଖାଇଲେ ପେଟର ଗ୍ୟାସ୍, ପେଟର ବେଦନା ମକରମେଳା ହେଇନି, ନାଇଁ ମକରମେଳା ହେଇନି। 144 କରିଦେଇକି ସବୁ ସିଜ୍ କରିଦେଲେ। ସେଇଟା ହଉଛି ମାନସିକ କୁଣ୍ଡ ସିଆଡ଼େ। ଏଇଟା ହଉଛି ପାନ୍ଥଶାଳା। ଦେଖନ୍ତୁ ଲୋକମାନେ ଆସିକି ରୁହନ୍ତି। ଏ ପିଲାମାନେ ଖେଳିବା ପାଇଁ ବି ବହୁତ ଗୁଡ଼େ ଜିନିଷ ଅଛି। ପୁରା ଅଟେଟା ମୁଁ ଦେଖୁଛି ଆପଣଙ୍କୁ। ଉଷ୍ମ ପ୍ରସବଣ, ଏଇଟା ଖୋର୍ଦ୍ଧା ବାଘମାରୀ ପାଖରେ ଅବସ୍ଥିତ। କରୋନା ସବୁବେଳେ ଏଇଟା ବହୁତ ଫୁଲ୍ ଥାଏ, କିନ୍ତୁ କରୋନା ପାଇଁ ଏଇଠି ନା ମକର ସଂକ୍ରାନ୍ତି ବେଳେ ବି ଏଇଠି ଗୋଟେ ଭଲ ମେଳା ହୁଏ, ବିରାଟ ବଡ଼ ମେଳା ହୁଏ, ବହୁତ ଗହଳି। ଆମେ ଯେ ଛୋଟବେଳେ ଏଇଠି ବହୁତ ସମୟ ଆସୁ। ଯେତେବେଳେ ମକର ସଂକ୍ରାନ୍ତି ହୁଏ ଆମେ ସବୁବେଳେ ଏଇଠି ହିଁ ଯାଉ, କିନ୍ତୁ ଏବେ ଏଇଠି ଏତେ ଖାଲି ପଡ଼ିଛି ଯେ ଏଇଟା ହେଉଛି ଆମ ଗାଁ। ଏଇଟା ଆମ ଗାଁ। ଆକ୍ଚୁଆଲି ଏଇଟା ହେଉଛି ଆମ ଗାଁ ଘର। ଦେଖନ୍ତୁ এই জায়গাটা নিয়ে তো বড় এই পড়লা এই পরর এই জায়গাটা ভালো করে আসছে মানে পুরোনা আছে পুরোনা ইয়ে মানে ফিল্মରେ ଦିଅ। ଏଠି ପିଲାଙ୍କୁ ପାଠ ପଢ଼ା ହେଉଛି ଖାଲି। ଦେଖନ୍ତୁ ଏଠି ବ୍ଲାକ୍ ବୋର୍ଡ ବି ଅଛି। ଏଠି ଗୋଟେ ଦେଖନ୍ତୁ, ଏଠି ଗୋଟେ ବ୍ଲାକ୍ ବୋର୍ଡ। ଏଠି ପିଲା ଟ୍ୟୁସନ୍ ହେଉଛନ୍ତି କ୍ଲାସ୍ 1 ରୁ 12th ପର୍ଯ୍ୟନ୍ତ, ଓଡ଼ିଆ ମିଡ଼ିୟମ୍। ଏଠି ଆମ ଜଣେ ମ୍ୟାଡ଼ାମ୍, ଆଜି ସଣ୍ଡେ ଅଛି ତେଣୁ ବହୁତ ଫ୍ରି ଅଛନ୍ତି, ଗୋଟେ ଛୋଟ ଛୁଆଟାକୁ ପାଠ ପଢ଼ାଉଛନ୍ତି। କେଉଁଠି ରହନ୍ତି ଆପଣ? ଜଟନୀ ଜଟଣୀ ରହୁଛନ୍ତି। ଶାଢ଼ୀ ବିଜନେସ୍ ବି ଆପଣ କରନ୍ତି? ଦିନ ଯାକ ପୁରା ବିଜି ଆପଣ? ପୁରା ବିଜି। ସପ୍ତାহে ଗୋଟେ ଦିନ ପୁରା ଫୁଲ୍ ବିଜନେସ୍ ପାଇଁ ଟାଇମ୍ ଦିଏ। ଆପଣଙ୍କୁ କେତେ ବର୍ଷ ହେଲାଣି? 58। ଜଣା ପଡୁନାହାନ୍ତି, ମାନେ ଜଣା ପଡୁନି ଯେମିତି 30-40 ଭିତରେ ଆପଣ। ଏ ଯେଉଁ ମୁଁ ଯେଉଁ କହୁଥିଲି ସରପଞ୍ଚ ପ୍ରାର୍ଥୀ ପାଇଁ ଠିଆ ହେଇଛନ୍ତି, ମୋ ଯେଉଁ ହଜବେଣ୍ଡ ତାଙ୍କ ସାଙ୍ଗଙ୍କ ୱାଇଫ୍ ଅଛନ୍ତି। ମାନେ ମାନସ ଯେ ବହୁତ ଗୁଡ଼େ ଗାଁରେ ମାନେ ଭୁବନେଶ୍ୱରରେ କାମ ବିଜନେସ୍ କରନ୍ତି, କିନ୍ତୁ ଗାଁକୁ ଆସି ସେ ଗାଁରେ ଯେମିତି ହେବ, ଗାଁରେ ମାନେ ସ୍କୁଲ, ବ୍ୟାଙ୍କ, ମାନେ ଡେଭଲପ୍ ହେବା, ଗାଁରେ ଯେମିତି ମାନେ ପାର୍କ ଯେମିତି କରିଛନ୍ତି, ମାନେ ନିଜେ ପଇସା ଖର୍ଚ୍ଚ କରିକି ବହୁତ କିଛି କରନ୍ତି। ଏବେ ସେ ଯେହେତୁ ଆମର ଏଇଟା ଲେଡିସ୍ ଇଏ ହେଇଛି, ସେଥିପାଇଁ ତାଙ୍କ ୱାଇଫ୍କୁ ସେ ଠିଆ କରିଛନ୍ତି ସରପଞ୍ଚ ପାଇଁ। ମ୍ୟାଡ଼ାମ୍ ଆପଣଙ୍କ ନାଁ କ'ଣ? ନମିତା ଦାସ। ଆଉ ଆପଣ କେମିତି ମାନେ ଖୁସି ଅଛନ୍ତି? ହଁ, ମୁଁ ବହୁତ ଖୁସି। ଆପଣଙ୍କ ଘରଟା ଭୁବନେଶ୍ୱର? ମୋ ଘର ଭୁବନେଶ୍ୱର। ଆପଣ ଏଇଠି କେତେ ବର୍ଷ ବାହା ହେଲେଣି? 15 ବର୍ଷ ହେଲାଣି। ସେ ବହୁତ ବଢ଼ିଆ, ତାଙ୍କ ନାଁରେ ବି ବହୁତ ଗୁଡ଼େ ମାନେ ଘର ଗୋଟେ ଭଲ ବୋହୂ। ସେ ନିଜ ନଣନ୍ଦ, ନିଜ ଶାଶୁ ଶ୍ୱଶୁର ସମସ୍ତଙ୍କୁ ବହୁତ ଭଲ ସେବା କରନ୍ତି। ତାଙ୍କ ମାନେ ତାଙ୍କ ବିଷୟରେ ବହୁତ କିଛି ସମସ୍ତେ କହନ୍ତି କି ବହୁତ ଭଲ ସେ। ଯେହେତୁ ଭୁବନେଶ୍ୱରରୁ ଆସିଛନ୍ତି, ସମସ୍ତେ ଭାବନ୍ତି ଭୁବନେଶ୍ୱର ଝିଅ ଯାକ ଏତେ ଭଲ ନୁହନ୍ତି, କିନ୍ତୁ ଇଏ ବହୁତ ବଢ଼ିଆ। ଯାହା ହଉ ଇଏ ଇଲେକ୍ସନ୍ ଠିଆ ହେଇଛନ୍ତି ସରପଞ୍ଚ ପ୍ରାର୍ଥୀ ପାଇଁ। ଆପଣଙ୍କୁ ଦେଖନ୍ତୁ ଭୋଟ୍ ବି ଦିଅନ୍ତୁ ସମସ୍ତେ।